ଦେବୀ ଦେବତାକେ ଟିକେ ସୁମରନା ନାଇଁ କଲେ, ଆମକୁ ବିପଦ ଆପଦ ମାନେ ନାଇଁ ପଡ଼େ ଗୋ। ଏ କପିଳାସବାସୀ ହର ଜଣାଣ କରୁଛି। କନ୍ଧ ଯୋଡ଼ି କର, ଯୋଡ଼ି କର। ଏ ଗୌରୀ ବେତଙ୍କର ବର ଗଲି ମୁଁ ଶରଣ, ଉଧରି ଧର, ଉଧରି ଧର। ଦଦା ବୋ! ଓ, ଓ! ଏ ଆମେ କନ୍ଧ ମାନେ କେନ ରହେସୁଁ ବୋ? ଆମେ କନ୍ଧ ମାନଙ୍କର ଘର ବୋଲଛୁ। ହଏ, ହଏ। ଆମେ ପରା ସବୁବେଲେ ବୋ ବାର ବୁଲା ପରବ ଜଙ୍ଗଲ ଥିନ ଆମର। ଜଙ୍ଗଲା ବୋଲୁ। ହଏ, ହଏ। ଏ ଘର ବନସ୍ତେ ରହୁଁ କନ୍ଦା କନ୍ଦ ମୂଲ ଖାଇରେ ଦିନ ନେଉଁ ଦିନ। ଦଦା ବୋ! ଓ, ଓ! ଏ ଆମର ଚାଷ କାଣା ବୋ? ଆମର ତାମାନେ କନ୍ଧ ମାନଙ୍କର ଚାଷ ବୋଲଛୁ। ହଏ, ହଏ। ଏ କମାଉ ହଲଦି କନ୍ଦା ଆମର ଦେଶେ। ନାଇଁ ଯା କନ୍ଧ ଧୁତି ପିନ୍ଧା, ଧୁତି ପିନ୍ଧା। ଦଦା ବୋ! ଓ, ଓ! ଏ ଆମେ ବିହା ହେଲେ କେନ୍ତା କରସୁଁ ବୋ? କାଁ ଭୁଜି? ଭୁଜି ବୋଲଛୁ। କାଁ ଭୁଜି ବୋଲଛୁ? ହଏ। ଆମର କନ୍ଧ ମାନଙ୍କର ବିହା କିହେ କରି ନି ପାରେ, ଆମେ ପରେ ଆଦିବାସୀ ଲୋକ ପରେ ବୋ। ଏ ଫଲିଲା ମଇଁଷି ଦାଉଁ, ଫସର ଫସା ଗୀତ ଗାଇରେ ବିବାହ। ବାବା! ଓ, ଓ! ବଜାର କେନ୍ଟା ହୋ? ଆମର ବଜାର କେନ୍ଟା ବୋଲଛନ୍? ଆମର କନ୍ଧ ମାନଙ୍କର ବଜାର ବୋଲଛୁ। ହଏ। 1 ଟଙ୍କାଟାକେ ମଠେ ଗୁର। ଟିକାପାଲି ହାଟ କନ୍ଧ କେତେ ଦୂର, କେତେ ଦୂର। ବାବୁ! ଓ, ଆମେ କାହାକେ ନାଇଁ ଡରୁ। ଆମେ ବରାବର ଆଦିବାସୀ ଛୁଆ ମାନେ ବରାବର। ଛେତ୍ରୀ ଛୁଆ ବୋ। ହଁ, ହଁ। ଏ ସଉକାରକୁ ନହୁଁ ଡରୁ, ଶତ୍ରୁ ହୋଇଥିବାର ଲୋକକୁ ମାରୁ, ଲୋକକୁ। ଦଦା ବୋ! ଓ, ଓ! ମୋର୍ ମାଲିକ୍ କହିଛନ୍। ହଁ ରେ। ଘରକେ ଟିକେ ଯିମା। ଏ ସୁଲଟୁ। ଓ, ଓ। ଏ ତୋର୍ ମାଲିକ୍ ପରେ ମତେ ଡକେଇଛେ ବୋ। ହଁ ବୋ। ଚାଲ ତ ଚାଲ, ମତେ ଟିକେ ଭେଟା ତୋର୍ ମାଲିକ୍ ଲଗେ। ଚାଲ, ଚାଲ। ଓ ଆଜ୍ଞା। ଓ ଜୁହାର, ଜୁହାର। ମୋର୍ ଦୁଆ ଆଇଛନ୍। ଆଇଛନ୍? ହଏ, ହଏ। ଓ ମାଲିକ୍। ଜୁହାର, ଜୁହାର, ଜୁହାର। ହ୍ୟାଲୋ, ବୁଆ। ତତେ ଜୁହାର କଲେ ମତେ କେନ୍ତା ଜୁହାର ନି କରବା? ତତେ କେନ୍ତା ଜୁହାର କରବି, ଶଲା? ମୋର୍ ବୁଆ କେନ୍ତା ଜୁହାର କରବା? ଏ, ତୁଇ ମାରଖିଆ କେ ରେ? ତମର ପୁଅର ବୁଦ୍ଧି। ତୁଇ ମାରଖିଆ କେ? ଶଲା, ତୁଇ ଛାଡ଼, ଜୁହାର କରବେ ରେ। ମୁଇଁ କେନ୍ତା ଦିଛ? ହ୍ୟାଲୋ। ମତେ ଜୁହାର କରବେ। ଆବାଜ ଦା। ହେ ଶଲା ଏକା ମରିଥିଲା ନ। ଇଏ ବୁଆ କାଁ ହେଲା ଯେ? ତୁଇ ମତେ କହେଲୁ, ହଁ। ଘରୁ ପାଏନ୍ ଧାର୍ କରବୁ, ଆରୁ ଘରୁ ବାହାରବୁ କହେଲୁ। ହଏ, ହଏ। ହେ ଶଲା ମୁହେଁ ପଡଲା ଯେ। ଇଏ ବୁଆ, ଇ ତୋର ମୁହେଁ ପଡଲା କେଁ? ହଏ। କେନ୍ତା ନି ମାରଲୁ ରେ? ଦାଦା ଗୋ। ହଁ? ହେ ନି ମାରି। କାଁ ରକମ ଦେଲୁ ସିନେ ରେ ମତେ ରେ ଏଟା? ଦାଦା ଗୋ। ହଁ? ଏଟା ବଏଲର, ବଏଲର। ଖାଇ, ଶଲା ବଏଲର ରକ। କେତିକା ରେ? ଆହୋ ଆଜ୍ଞା। ଆଜକା ମୋର୍ ପିଣ୍ଡ ଭରଷ୍ଟିଆ ହେଇଗଲା ହୋ। ଭରଷ୍ଟିଆ ରେ ମୁଇଁ କାଁ କରିମି ଭାଇ, ବଏଲର। ଆହୋ, ତମର ତୁଆ କାଁ ହେଲେ ଛାଡ଼ସ ହୋ? ମୁଇଁ ଡକେଇ ପଠଉଥିଲି ତମକୁ ହୋ। ଆହୋ, ଇଟା ହଉଛେ ମୁଇଁ 6 ମାସ ହେଲାନ। ଛୁଆମାନକୁ ନାଇଁ ପଠାବ। କାଣା କହେମି, ତମେ ପଠାବାର ବେ, ତମେ ବାହାରିବାର ବେ। ଯେ କାଁ ହେଲା କେ? ଯେ ଶୁନ ତ। ହଁ। ଯେ ମୋର୍ କହ୍ନେଇ ବୁଢ଼ୀକେ ଶାନ୍ତି କରି ପାରବ କି ନାଇଁ? ମୁଇଁ କହିଛେ ଯେ। କହିଛେ, କହିଛେ। ଲେଟେ କୁକୁରା। ଆରୁ ଅଣ୍ଡା ଛକର। ଚଟିଆ ଅଣ୍ଡା। ଚଟିଆ ଅଣ୍ଡା ତ? ହଁ। ହଁ। କେନ୍ ପାବ? ଆମେ କେନ ମୋର୍ ପୁଅ ଅସୁରା ପାରି ଯା, ଚାରି ସା ପାରଲେ ଦେମି। ତୁମର ପୁଅ ପାରୁଛେ ପରେ। ତୁମେ ଯେନ୍ ଆନଲେ ଦେଲେ ଗଲା। ହଁ, ସୁୟା ନଉଛେ, ପାରୁଛେ ଏଟା। ଯେ ତୁମେ ମତେ ପରେ ଡକେଇ ଦିଲ। ନଙ୍ଗଲ, ନଙ୍ଗଲ, ତଲ୍ ପାନ୍ ଉପର କାଦୋ ହେଲା। ହଁ, ଭୁଲିଆ ଆମେ। ନି ଲଡ଼, ନି ଲଡ଼। ଆଉ ତମେ କାଁ ଲୋକ ହୋ? ଆମେ ଭୁଲିଆ, ଭୁଲିଆ। ଆଉ ତମେ ଭୁଲିଆ ଲୋକ? ହଏ, ହଏ। ଏ ବାବୁ ସୁଲଟୁ। ଓ! ଇ ଭୁଲିଆ ଜାତିର ତାମାନେ ସ୍ୱଭାବ ବୋ। ଭୁଲିଆ କୁଲିଆ ଜାତ ବୋ। ଉପର ପାନ୍ ତଲ୍ କାଦୋ ହେଲାନ। ଆମର ଜାତ ଉପରେ ଯାଉଁ। ତତେ ନି କହବା ଶଳା। ଉପର ପାନ୍ ତଲ୍ କାଦୋ ହେଲା। ହଏ। କେନୁ ନଙ୍ଗଲ, କେନୁ ଜୁଏ, କେନୁ ହିସ୍। ମଙ୍ଗାସାଲେ ବସିଥିବେ। ହଁ, ମଙ୍ଗାସାଲେ ବସିଥିବ ତମେ ଭୁଲିଆ ଜାତ। ଖଡର ଖଡ, ଖଡର ଖଡ। ଆମର ଜାତ ନି ଉଖରାବ। ଆମେ ବୁଝିଲ କି ନି? ନି ଉଖରାବ। ଶୁନ, ଆମର ନଙ୍ଗଲ ଭାଇ, ତ ପଇସା ଦରକାର ହୋ ତୁମକୁ? ଠିକ ଅଛେ ଭାଇ। ପଇସା ଦରକାର ନା? ମୁଇଁ ନଙ୍ଗଲ ବନାସି। ହଁ। ହେଲେ ପତ୍ରରେ 2000 ଟଙ୍କା। 2000? ଆର୍ ଦୁଇ ପତ୍ରରେ 4000 ଟଙ୍କା। ହଁ, ଆଗୋ ବୁଆ। ଏ ରୋଜ ବଜାର ଯାଇଥିଲେ ପତ୍ରେ ପତ୍ରେ 1000 ଲେଖା ଯେ। ଯା ରେ, ନେଇ ଯା। ଯା। ଯା, ଏ। ହଁ, ଆମେ ଯାଉଛୁ। ମୁଇଁ ଯେ ଦେମି। ହଁ, ରୋଜ ବଜାର ପରେ 200 ମିଲସି ହୋ। ନାଇଁ, ନାଇଁ, ନାଇଁ। 200 ନାଇଁ ମିଲେ। କେତେ ଟଙ୍କା ଦେବ? ମୁଇଁ ଦୁଇ ପତରକେ, ହଁ, 350 ଦେମି। ହଁ? ହଁ, 300, ନାଇଁ, ନାଇଁ, ନାଇଁ। ହଁ, ନାଇଁ, ନାଇଁ। 350, ଯାଅ, 3500 ଦେମି। 3500। ଆଉ ଆଜ୍ଞା? ହଁ, ନାଇଁ, ନାଇଁ। 3500 କେତେ, 4000 ଟଙ୍କା ଦେବେ। ନାଇଁ, ନାଇଁ। ନାଇଁ, 3500 ଦେମି। ଦୁଇ ପତରକେ 4000 ଦେବ। 3500 ଦେମି। ହଁ, ହଁ, ଆଜ୍ଞା, ଆଓ, ଆଓ। ମୋର୍ ପିଆ ଦେବ 500। ହଁ, ଯଦି। ହାୟ, ତୋର ବୁଆ, 4000 ନାଇଁ ହେଇଗା। ଏ ଶଳା, ହେଟା ମଦ ପିଆ ତୋର ବୁଆ, ହେଟା ମଦ ପିଆ 500, ଆର୍ 3500 ତାମାନେ ହେଟା ନଙ୍ଗଲଟା, ଶଳା। ଏ ବୁଆ, 4000 ହେଲା ଯେ। ଏ ଶଳା, ନି ହୁଏ। 4000 ଗୋ। ହେଟା ଭାବେ ତୋର ବୁଆ, ତୋର ବୁଆ ଦଉଛି, ଶଳା। ମଦ ପିଆ। ଦେମି ଯ, ମୁଇଁ ଦେମି 3500 ଦେମି। ତମର ପୁଅ ଲୋକ ନି ପାଏ ହୋ। 3500 ଦେମି ଯ। ହଁ, ଠିକ୍ ଅଛି। 500 ଦେମି ମତେ ଯ। ହଁ। ଯ। ହେ ଶଳାକେ ନି ଆନବ। ହେଲା କୁସମ ନଙ୍ଗଲ ଆନବ। ଏଟାରେ କି ଫୁଲେଇ ଦେମି ଆଚ୍ଛା। କୁସମ, କୁସମ। କୁସମ ନେଲେ ଭେରୁ ଆନବ। କୁସମ? ନେଲେ ଭେରୁ। ହଁ। ଆନମା ହୋ, ହେନ୍ତା ପଇସା। ଆର୍ ଗୁଁରିଆ ଗୁଁରି ନି ଆନବ ରେ ବାବୁ, କୁହି ଆସି। ଏ ସୁଲଟୁ, ଭାତ ଧର, ଚାଲ ଯିମା ଚାଲ। କେନ୍କେ? ଗୁରୁମୁରିବା। ଜଙ୍ଗଲକେ ଯିମା ରେ। ହଁ। ଏ ସୁଲଟୁ। ଓ। ଆବ ଦାଦା। ଓ। ଆବ ଜହ ଦୁରିଆ ନି ଯିବ, ମତେ ଅସା ଲାଗ୍ବା। ଇଟା ଆସିଗଲା ଇ ଜଙ୍ଗଲ ଯେ। କେନ୍ଟା ଜଙ୍ଗଲ? ଇଟା ଇ ଜଙ୍ଗଲ। କାଣା ରେ? କେନ୍ଟା ଜଙ୍ଗଲ? ଇଟା ଦେଖ, ଗଛ୍ ଦେଖ, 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 ଗଛ୍ କଡ଼କଡ଼ଉଛେ ଦେଖ। ଆବ ଦାଦା। ଓ। ଏ ସବୁ ଗଛ୍ ଆଏ, ଜଙ୍ଗଲ କେନ୍ଟା? ଏ ଶଳା। ଏଟା ଯେନ୍ ଗଛ୍ ଫୁଟ୍ ଥିସି, ସେଟାକେ ଜଙ୍ଗଲ କହେସନ୍, ଶଳା। ଗଛ୍କେ ଜଙ୍ଗଲ ବୋଲସନ୍? ନାଇଁ, ତୋର ବୁଆ କହେସନ୍, ଶଳା। ଧର, ଏ ଭାତ ଥୋଇଦେବୁ ଯା, ଏ କନା ଥୋଇଦେବୁ ଯା, ଧର। ଦାଦା ଗୋ, ଏ, ଇଟା କେନ୍ତା ଚାତର ହେଇଛେ? ଚାତର ନି ହେବା କେଁ, ଯେତେ ଇ ଚାରି ଖଣ୍ଡର ଗାଁ ଲୋକ୍ ଇନକେ ଆଏସନ୍, ଇନ ଭାତ ଭୁତା ଖାଏସନ୍, ତାମାନେ ଗଛ୍ ଖୁଟ୍ ଆନସନ୍, ଇନ ବନା ଛନା କରି କରି ନେସନ୍। ହେତର ଲାଗି ଇଟା ଚାତର ହେଇଛେ। ଇନ ଭାତ ଖାଏସନ୍? ହଏ। ଭାତ ଖାଏମା? ହଏ, ଏତ୍କି ବେଲୁ ଖାଏବୁ। କାଟି କରି ଆନମା ଚାଲ୍, କାଟି କରି ଆନମା। ଏ ପାତି ମାକଡ଼ ଦା ଖାଇଦେବେ, ଭିତରେ ଥୁ। ଖାପେ ରଖିଛେଁ ଗୋ। ଖାପେ ରଖିଛୁ ତ? ହଏ। ତ କାଇଁ ବୁଝୁଛୁ ମୋର୍ ପଛେ? ଗଛ କାଟି। ଖାଇଦେଲା। ମୋର୍ ପଛେ ଆଇବୁ କେଁ? କେନ୍କେ ଯିମି ସେ? ତୁଇ ଯା ଗୁଟେ ଆଡ଼େ, ମୁଇଁ ଯିମି ଗୁଟେ ଆଡ଼େ। ତୁଇ ପାଇଲେ ହେ ଆଡ଼େ ଯଦି ପାଇବୁ ବେଲେ, ଦଦା ଇନ ଅଛେ ବଲବୁ, ବେଲେ ଦୁହି ଭାଇ କାଟମା। ମୁଇଁ ହେ ଆଡ଼େ ଯିମି, ମୁଇଁ ପାଇମି ବେଲେ ତତେ ଡାକମି। ଆର୍ ଦୁହି ଭାଇ ଇଆଡ଼େ ଯିମା ନି ପାଏମା, ହେ ଆଡ଼େ ଯିମା ନି ପାଏମା, ଲାଷ୍ଟକେ ପଲେଇ ଆଏମା ତ। ବାବୁ। ତୁଇ ଯା, ତୁଇ ପୁରିଆ ଯା। ମୁଇଁ ନି ଯାଏ। କାଁ ହେଲା ଯେ ରେ? କାଁ ହେଲା ଯେ? ମୁଇଁ ତୋର୍ ସାଙ୍ଗେ ଯିମି। ଏ ବୁଆ, ଇ ଶଳା ମୋର୍ ସାଙ୍ଗେ କାହିଁ ଯିବୁ? ଦାଦା ଗୋ, ମତେ ଡର ଲାଗ୍ସି। ହାଁ? ଡର ଲାଗ୍ସି। ବା, କାଣାକେ ଡରୁଛୁ ରେ? ଦାଦା ଗୋ। ଆରେ, ଆମେ ପରେ କନ୍ ଛୁଆ ପରେ ବୋ? ଟେମ୍ପୋଲେ ବାଘର ସାଙ୍ଗେ ଯୁଦ୍ଧ। ଏ ମା! ଆରେ, ବାଘର ନା ଥାଏ, ମୁତି ପକଉଛେ। କାଁ ହେଲା ଯେ? ଦାଦା ଗୋ! ଓ! ଏ ମତେ ବାଘକେ ଡର ନି ଲାଗେ ଗୋ। ବା, କାଣାକେ ଡରସୁଛୁ ରେ? ସେ ଏଡ଼ଗିଟାକେ। ଏଡ଼ଗିଟା ପରେ କାଣା ରେ? ଦାଦା ଗୋ, ସେ ଏନ୍ତା ଏନ୍ତା ନ ଦିଶି, ଆର୍ ଯେନ୍ ଏନ୍ତା ଯେନ୍ ନି କରସି କେଁ? ଓ, ଖେକେଲି ବୁଲଛୁ। ହଁ, ମତେ ଦେଖସି ବୁଆ। ଏ ଶଳା, ଏଟା ତତେ ଦେଖିକରି ଏଟା ପଲାସି। ଏନ୍ତା କରସି। ହେ, ତତେ ଦେଖିକରି ପଲାସି, ନି ଡରବୁ, ଯା, ତୁଇ ଉପରିଆ ଟିକେ ଯା, ମୁଇଁ ଟିକେ କାଣା ହେଲାନୁ, ମୋର୍ ଧର୍ ମାନେ ବସଲାନ ଗା ବାବୁ, ମୁଇଁ ତଲିଆ ଟିକେ ଦେଖୁଛେଁ। ଉପରକେ ଯିମି? ହଁ, ଉପରିଆ ଟିକେ ଯା, ଭଲ୍ ଭଲ୍ ଗଛ୍ କାଟବୁ। ଏ, ଦେଖିଲେ ଡାକ୍ ଦେବୁ ମତେ। ବୁଆ ଗୋ। ଓ। ଆଗୋ କାଁ କହୁଛୁ ବୋଇଲୁ? ଦେଖ ତ କାଁ କହୁଛୁ, ମାଲିକ ପହଲା ନି ସୋର ପାଇଲୁ। କୁସମ, କୁସମ ନାଇଲେ ଭେରୁ କାଟବୁ ଯା। କୁସମ ନାଇଲେ ବେଡୁ। କୁସମ ଭେରୁ ରେ, ଯା। କୁସମ। ଏ ବାବୁ। ଓ, ଓ। ନି ଡରବୁ, ନି ଡରବୁ, ଜହ ଉପରକେ ନି ଯିବୁ। ଉପରକେ ଯିମି କେଁ? ଉପରକେ ଜହ ନି ଯିବୁ ରେ, ଭୁଲି ଯିବୁ ଜଙ୍ଗଲେ। ଯା। ଦଦା ଗୋ! ଓ! ଆଗୋ, ମଦେଇ ହେବା କେଁ? ତୋର କେ ମଦେଇ ହେବା ଶଳା। ମଦେଇ ନି ରେ। କାଣା ସେ? ଭେରୁ, ଭେରୁ ନେଲେ କୁସମ କାଟ। କାଣା ପାକେଲ ବୋଇଲୁ? ପାକେଲ ନି ରେ। ଭେରୁ କାଟ। ଦଦା ଗୋ! ଆଗୋ ଦଦା, ମୁଇଁ ବିଜା ବନକେ ପଲେଇଛେଁ। କେହିଁ ଗଲୁ ଗୋ? ଇବା, ଇବା, ନିନୁ, କେହିଁ ଗଲୁ? ଏ ସୁଟୁ। ଓ। ହଁ, ସେ ଗଛ ଗୁଟେ ପାଇଲି ନା ଦେଖ। କେନ୍ଟା? ଇଟା କେ? ଇଟା ତାର ଡଙ୍ଗର ମୁହଁ ଅଛେ ରେ। ବାବୁ। ଓ। ଏ, ଇଟା ପୁଲାଟା। ଇଟା ପୁଲାଟା। ଓଏ ରେ। ନି ହୋଏଗା। ଚାଲ, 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 ଯିମା, ଚାଲ। ବାପା। ର, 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 ର। ଆଗୋ ଦୁରା। ଆଗୋ ଇଟା ହେତା ଗୋ। ଇ ଖବର କାଟି ପାରୁ। ଏ, ନି, ନି, ନି ହୋଏ। ଇଟା ସକାଲେ ହେବା। ନି ହୋଏ, ନି ହୋଏ, ନି ହୋଏ। ଚାଲ, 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 ଦେଖମା, ଚାଲ, ଚାଲ। ଗଛ ତ ସବ୍ ଜଙ୍ଗଲେ କାଟି ଦେଲେ ନା ଶିଳ୍ପୀ। ଦଦା ଗୋ! ଆଗୋ ଢେର୍ ଢେର୍ କାଟମି କେଁ? ହଁ, ଢେର୍ ବୁହିବୁ କି ଗଛ ବୁହିବୁ ରେ? କୋସି କୋସିଟା। ନାଇଁ, ନାଇଁ, ନାଇଁ। ଏ ଢେର୍ ବୁହିବୁ କି ଗଛକେ ବୁହିବୁ? ନାଇଁ କାଟୁ। ଏ ସୁରଜୁ। ଓ। ଜଙ୍ଗଲ ତ ଓଏ, ଓଏ। ଚାଲ ଯିମା, ଚାଲ। ଛାଡ଼ି ଦେ ରେ, ମୁଆଁ ଛାଡ଼ି ଦେ ଆରୁ। ବନ୍ଧୁରା ସୁନା କର ରେ, ଗଜ ତମ୍ବୁ। ଏ ସୁରଜୁ। ଓ। ଇଟା ସେ ନଲିଆ ତଲେ ତଲେ ଅଛେ ଗା। ଦେଖ। ଆ, ଆ, ଆ। ପୁରା 3 ହାତ କାଣେ ଥୁଇ ହେଇଛେ। ଇ ଡେଙ୍ଗଟା ତ? ଇଟା ନି ସେ ଶଲା, ଏଟା ଗଛର ଉଧେ ଅଛେ। ଏଟା ଲିଙ୍ଗ ଯେ। ଇନକା ଏଟା ଆ ଦେ। ଇଟା? ହଏ, ହଏ। ଦଦା ଗୋ। ଓ। ଏ ଇଟା କାଁ ହେଇଛେ? ହଁ। ଇଟା କିଛୁ ନି ହରେ, ଏଟା ଛେଲ୍ ଚରୁଆ ମାନେ ଏଟା ଚୋଟ୍ ମାରି ଦେଇଛନ୍, ଛାଲେ ଉଚଲି ଯାଇଛେ। ଧର୍, କାଟମା ଚାଲ୍। କାଟମା ଚାଲ୍, ପଲାମା ଜଲଦି କରି। ହଁ, ଚାଲୁନ୍, ସାଡେ, ସାଡୁ ଦେଖାମା। ଟିକେ ଚାଲୁନ୍। ହଁ। ମତେ ମାରୁଛୁ ରେ? ଦଦା ଗୋ, ଏ ମୁଇଁ ଏନ୍ତା କରି ନି ଜାନେ। ଇଏ ରେ, ଶଲା। ଏ ମତେ ଚୋଟ୍ ମାରିଛି ଯେ। ଯେନ୍ତା ଜାନସୁ, ହେନ୍ତା ନି ମାରସୁ।